መርሐባ ብኩም ሓይሳም መተቅብላትና፣ ምላት መዲነት አስመረ ለሀለ ስቱድዮ ቴሌቪዝዮን ኤረትርያ፣ እግል ዮም ለዳለ አክባር እግል ንቀድም እግልኩም ቱ። አክባር ለቀድም እግልኩም አሚነ ሀይሌ። ከሰልፍ ክሉ አርእስ አክባር። ዮም 16 ኦገስት ለትካሰተ መሀረጃን ኤረትርያ ማሌ 22 ኦገስት ተማም። 15 ሰብ ምህነት ዓፍየት ውላድ ቻይና ዓዳት ስራሕ ገብአት እግሎም። እት ገሉጅ ጫጮት ለትትፋረ እቱ ሕፈር ትደፈነ። ርኢስ ሩስያ ቭላድሚር ፑቲን ዐዱ ጀርበ ሚሳይል እግል ቲደ አማውር ሐለፈ። ቬትናም ወአውስትራልያ አምን በሐር ግብለት ቻይና ክምሰል ለሻቅለን ሸርሐያ። ፊሊፕንስ እት ዐዳ ልትርኤ ለሀለ ሕማም ሐዝ የረ ክምሰልቱ ረስሚ አወጀት። ምን አርእስ አክባር እት ተፋሲል አክባር። ዓዳት ስሙድ እብ ስሙድ እባ ትብል ስቅራት ዲብ ዮም 16 ኦገስት ለትከሰተ መሀረጃን ኤረትርያ ማሌ 22 ኦገስት ገብአት ዓዳት ተማም። ሳምን እብ ግዲዳ ዲብ ሐለት ኤክስፖ ለገብአ መሀረጃን ወጠን፣ አቃሊም ለእሉቡ አርዛቅ ጠቢዐት ለአርአቱ፣ ዕፌ፣ ቤጽሐት ምስል ውርስ ዓዳት ለተአመረው እቱ ስስዒት ወሞሲቀት ዓዳት፣ ቅሾት መናበረት ወመካሪድ አብያት ቆምያት፣ ጅግራ ፈን፣ ዕፈ ፍጥር ወሰናዓት፣ ዕፈ አሽካል ወረስም፣ በራምጃት በሀል ዓዳት፣ ዕፈ ፈርያት መአሰሳት፣ ቂሾት አጀኒት፣ መርከዝ ተዕሊም ወታየኖት ወዕፈ ወዝበ እክትበት ወብዕድ ለከምክም ጽበጥ ዐለ እቱ። እት ዓደትለ መትመሞ ዲብ ክሉ ለትቀደመ ጽበጥ ወበራምጃት ክቱብ ተቅይም ልትቀደም እት ህለ፣ ዲበ ትመጽእ ሰነት እብ ሰበትለ እግል ልግበእ ለቡ አሳናይ ሸርሕ ፋይሕ ተሀየበ። መስኡል መክተብ ለጅነት አዕያድ ወጠን አሰይድ ተስፋይ በርሄ እተ አስመዐ ከሊመት፣ ናይ ዮም ዓመት መህረጃን ሐድ ሰር ሚልዮን ቤጽሐት ክምሰል ተሐደረ ሸርሐ። አሰይድ ተስፋይ እንደ አትለ፣ ዶር ኩሉ አቃሊም ለትፈናተ መአሰሳት ሕኩመት ወጀብሀት፣ መአሰሳት ወአፍራድ፣ ዲብ ዐውቴ ወገማለትለ ሐውልየት ወጠን ለዐለ እሎም ዶር እንደ ሐመደ፣ እብ አሳስለ ትቀደመ ተቅይም ጀዋንብ ሰኒ እንደ ተሐፈዘ፣ ነዋቅስ እግል ልትመም ለትመጽእ ሰነት ለሔሰ ዶር እግል ለህሌ እሉ መስኢት ክምሰል ገብእ አፍሀመ። እት ደንጎበ እተ ገብአት ዓዳት ሂበት ጀዋእዝ ህዬ፣ እስስዒት፣ ሞሲቀት ዓዳት ወመካሪት አብያት አወላይ አቅሊም ምግብ። ዲብ ዕፈ ቃዓት ወአላት ሞሲቀት ዓዳት አወላይ አቅሊም ግብለት። እብ ዓዳት በህል አቅሊም ዐንሰበ ለተዓወተት ህለው፣ ዲብ ክል ወራታት ለተዓወተው ህዬ ጀዋእዝ ወሸሃዳት ተህየባ። እለ ትፈናተ እስብዳልያት እብልሃ ክድመት ለህይቦ ለጸንሐው ደካትረ ለብእቶም 15 ሰብ ምህነት ዓፍየት ውላድ ቻይና ናይ ሐተ ሰነት ክድመቶም እንደ አትመመው ዓዳት ስርሓ ገብአት እግሎም። ዮም 13 ኦገስት ዲብ አስመረ እት ፈንዱቅ ማሴራ ዲበ ገብአት ዓደት፣ ወዚረት ዓፍየት አሚና ኑር ሕሴን ወሰፊር ጀምሁርየት ቻይና ዲብ ኤረትርያ ያንግ ዚጋንግ ለብእቶም ወዐዙመት ለገብአት እሎም ሰብ ምህነት እተ ክምሰልሁመ እት አካኖም ለሸቁ 18 ሰብ ምህነት ሓድራም ዐለው። ወዚረት አሚና ዲብ አስመዐተ ከሊመት፣ ለውላድ ቻይና ምኤምረት ዲብ ኤረትርያ እንደ መጸው ለለህዩበ ክድመት፣ ተአምርተ ናይላ ፍንጌ ክለ ለደውለት ለህሌት ናይ ተእሪክ ዕላቀት ወመዓወነት ክምሰልተ እንደ ሐበረት፣ ልሳርሖ ለህለው አንፋር 12 ሐሽም ሐካይም ገበይ ሰላም፣ እግለ አሰሮም ለመጸው ህዬ 13 ሐሽም ህዬ አሰናይ ደሐን መጽአኩም ትቤ። ምን ሰነት 1977 እብ ዓመት ዝያድ 200 ሰብ ምህነት ወደካትረ ዓፍየት ዲብ ኤረትርያ እንደ መጸው እብልሃ ክድመት ክምሰል ሀበው ለሸርሐ ሰፊር ያንግ ዚጋንግ እብ ጀህቱ፣ እሊ መደት 22 ሰነት ለአተለ በርናምጅ ተአምርተ ናይለ ዕላቀት ወመዓወነት ሰኔት ክምሰል ተ ሐበረ። ለዲብ ኤረትርያ ዝያድ ሰነት እብልሃ ክድመት ለሀበው ከለትሳርሐው ሰብ ምህነት ዓፍየት ዲብለ ትፈናተ እስብዳልያት እት ዐመልያት፣ አኩፓንቸር፣ ስራይ ናይ ጅዋ ሕማማት ወናይ ዐሳብ ወብዕድ ክዳማት ዓፍየት ሸቁ ለጸንሐው ቶም። ዲበ ዓዳት እግል ክድመቶም ለአትመመው ሸሃዳት ተህየባ። ውዛረት ተዕሊም ዲብ እዳረት መዳርስ ለረከዛ ናይ 10 አምዕል ተእሂል ዲብ አስመረ ሀበት። ዲባ ምን ዮም 22 ኦገስት ለተህየበ ተእሂል፣ ምን መርከዝ ተዕሊም ቴክኒክ፣ መርከዝ ተእሂል ምህናት፣ መድረሰት ካልኣይት ደረጀት ዋርሳይ ይከአሎ ወመክተብ መርከዝ ለመጸው ሰማን አንሰት ለብእቶም ሰለስ አንፋር ሻረከው። ለተእሂል ለሀበው ዶክተር ሀይለ ንጉሰ ወመምህር መስፍን መሐሪ ምስል ኤሪና እተ ወደዋ መቃበለት ለህደፍ እብ ዓመት ለጸንሐ አግቡይ እዳረት ተዕሊም እግል ልደቀብ፣ ዲብ አዳለዮት መንሃጅ ዝያድ ክምሰል ረከዘ፣ እተ ክምሰልሁመ ምን ስታት እስክ ፈዓልየት ሽቅል ለሀለ አግቡይ ለጠልቡ እዳራት እግል ትስኔ ክምሰል ተሐበረው። ለደርሰው እብ ጀህቶም ለተእሂል ተጃርብ ድወል ብዕዳት እት እዳራት ተዕሊም ለከምክም ክምሰል ዐለ፣ ዝያድ ዲብ ፍዕል እግል ልሸቀብ ቡ ለሰዴ ክምሰልቱ አፍሀመው። እት ካቲመ ለደርሰው ምን ሙዲር ፈርዕ ብሑስ ወጠወሮት መቅደረት አዳም አሰይድ ጴጥሮስ ሀይለማርያም ሸሃዳት ትከበተው። እሊ ተእሂል እሊ፣ አተላላይ ናይለ ምን ዮም 17 ዩልዮ እስክ 8 ኦገስት እግል ሙሽሪፊን ወመስኡሊን ተዕሊም አቅሊም ወምዴርየት አቅሊም ምግብ ለተሀየበ ዲብ ስታት ዐቦት ተዕሊም ለረከዘ ተእሂል ቱ። ዲብ ሽብህ መዲነት ገሉይ ጫጮት ለትትፋረ እቱ ሕፈር እንደ ትደፈና ወነዳፈት ድዋር እንደ ተአከደት፣ እግል ዳፍዖት ሕማም ጥጋዕ ለአመመት ኬዋ ትሰርገለት። ለእብ መዓወነት ሽርከት ብናእ ብድሆ ስካን ወሸቀለ ሕኩመት ለሰርገለ ሽቅል፣ ምን ጥጋዕ ወዲብ ከረም በህለት ምን ጥጋዕ ወዲብ ከረም ለልትርኤ ሕማማት እግል ልድሓኖ ለአመመት ተ። ትልህያ ኮንፈደሬሽን ምግባይ ወምፍጋር ጸሓይ አፍሪቅያ ሴካፋ፣ ምን ተሐት 15 ሰነት ናይ ውላድ ዮም እግል ሳምናይት አምዕል እብ ክልኤ ትልህያ አተላሌት። ሰልፍ ለተልሀው ፈሪቅ ወጠን ተንዛንያ ወርዋንዳ ቶም። ለትልህያ ህዬ እብ ዐውተ ፈሪቅ ወጠን ርዋንዳ 2 ብ1 ተመት። ፈሪቅ ወጠን ዩጋንዳ ወግብለት ሱዳን እተ ወደያሀ ትልህያ ፈሪቅ ወጠን ዩጋንዳ ቀልባ። ፈጅር እተ ለልተላሌ ትልህያ ብሩንዲ ምስል ሱዳን፣ ኤሪትርያ ህዬ ምስል ሶማል እግል ልተልሀያ ቱ። ነፈር ውዛረት ድፋዕ ቅያደት ምውዳቅ ጸሓይ ገዲም ምናድል ኮሎኔል ሐይለአብ ይስሐቅ እብ ሕማም ዲብ ቀበት ዐድ ወካርጅ ልሳሬ እንደ ዐለ፣ ዮም 23 ኦገስት ዲብ 75 ሰነት ዕምሩ አስተሽሀደ። ዲብ ሰነት 1974 ዲብ ቅዋት ሸዕብየት ተሕሪር ኤረትርያ ለተሓበረ ኮሎኔል ሐይለአብ ምን ሰልፍ እስክ አምዕል እስትሽሃዱ ዲብ ዴሽ ቅታል እብ ለትፈናተ ደረጀት መስኡልየት እስክ ደረጀት ቃእድ ክፈል ዴሽ ዐዱ ወሸዐቡ እብ መሰባል ለከድመ ምሔርባይ ቱ። ኮሎኔል ሐይለአብ ይስሐቅ በዐል ፈረዕ አርበዕ ዋልድ ቱ። ዐዳት ቀብሩ ህዬ ፈጅር 24 ኦገስት ሰዓት 4 አልዐስር ዲብ መቅበረት ሹሀዳ አስመረ እግል ትግበእ ቱ። ውዛረት ድፋዕ እብ እስትሽሃድ ገዲም ምናድል ኮሎኔል ሐይለአብ ይስሐቅ ሐዘነ ዲብ ሸሬሕ፣ እግል ዓኢለቱ፣ መሻቂቱ ወመልህያሙ ኤማን ትተምኔ። ሓይሳም ሙተቅብለትነ፣ አዜ ለእቱ ነዐዴኩም አክባር ካርጅ ቱ። ርኢስ ሩስያ ቭላድሚር ፑቲን፣ ዐዱ ናይለ አሜሪከ ለወዴተ ጀርበ ሚሳይል በሊስ ምስዳር እግል ትንሰእ አማውር ሓለፈ። መክተብ ድፋዕ አምሪከ ፔንታጎን፣ ዐዱ ዲብ ዮም 19 ኦገስት ናይ ምግባይት መሳፈት ጀርቤ ክሩዝ ሚሳይል ክምሰል ወዴት ክምሰል ሐበረ ዲብ ልትአመር፣ ሩስያ መጦረ ጀርቤ ሚሳይል እግል ቲዴ ክምሰልቱ፣ ርኢስ ፑቲን ዮም 23 ኦገስት እግል ሀይአት አምን ዐዱ ዲብ ሀበዩ ሸርሕ አትአመረ። ርኢስ ፑቲን፣ አምሪካ ዲብ ድወል ምውዳቅ ጸሓይ አውሮጳ እብ ዓመት ፖላንዳ ወሩማንያ ህዬ እብ ፍንቲት፣ ዲብ መደት ሐጫር ናይ ምግባይ መሳፈት ሚሳይል እግል ትውተድ አመት ክምሰል ህሌት እንደ ሐበረ፣ እሊ ዲብ አምንለ መንጠቀት ፈርሀት ለከልቅ ክምሰልቱ እትለን ሰለስ አምዕል ክምሰል አትዓገበ ልትአመር። ምናተ፣ አምሪካ እብ ርኢስ ፑቲን ለትቀደመት ሸክወት ክምሰል ኢትትከበተ ሸርሐት። አምሪካ ዲብ ኤስያ፣ አውሮጳ ወድዋራት ብዕድ ሚሳይላ እግል ትውተድ አመት ክምሰል ህሌት ሸርሕ ለጸንሐት ሩስያ፣ እግል ደማነት ስያደታ እለ ለትመስል በህለት እለ ለትመስል ምስዳር እግል ትንሰእ ክምሰል ቀድር፣ እሊ ህዬ እድንያይት ፈርሀት ክምሰል ከልቅ ሕዝርት ክምሰል ዐለት ልትፈቀድ። ቬትናም ወአውስትራልያ አምን በሐር ግብለት ቻይና ክምሰል ለሻቅለን ሸርሐያ። ለድወል እግል ለሸርሐያ እት ዮም 23 ኦገስት ሩአሳ ውዘራእ ናይ ክልኢተን ለድወል እት መዲነት ሃኖይ ቬትናም እት ለወደው ልቃእ ቱ። ቬትናም ወአውስትራልያ፣ ቻይና እትለ ማያይ ክፋል ለትወድዩ ተሐሩካት እንዶ ነክረየ፣ አምን ለባካት እግል ልትሐፈዝ እብ ሕበር ክምሰል ሸቅያ እተ እሉ ወደያ ልቃኣት ሐበረያ። እምበል እሊ፣ ክልኢተን ለድወል እት በሐር ግብለት ቻይና ሑር እድንያይ ተፍቲሽ ወናይ ጣይራት ሐረካት እግል ለህሌ እብ ሕበር ክምሰል ሸቅያ ተአመረያ። እሊ ክእነ ዲብ እንቱ፣ እት በሐር ግብለት ቻይና ሐዞት ለአለበ አውስትራልያ፣ እብ ሰበት አጀንደት ማያይ ክፋል ርፍዓተ፣ ቻይና ምን ጽባብሐ መቃወመታ ትሸርሕ ህሌት። ቻይና፣ ቬትናም፣ ማሌዥያ፣ ኢንዶኔዥያ፣ ፊሊፕንስ፣ ጀዛይር ታይዋን ወብሩነይ እት በሐር ግብለት ቻይና ሐዞት ክምሰል በን ለልትሀገያ ድወል ተን። አውስትራልያ፣ ድወል መውዳቅ ጸሓይ እት በሐር ግብለት ቻይና እለ ወድያሁ መትአታታይ እዴሃት ላውሽ ክምሰል ጸንሐት ቻይና ተሐሜ። ሕኩመት ፊሊፕንስ እት ዐዳ እብ ሸፋግ ለአስሐብብ ለህላ ሕማም ሐዝ ደንግ ዴራይ ሕማም ክምሰልቱ ረስሚ አወጀት። ለሕኩመት እግል እሊ አዋጅ ለአፍገረት፣ እብ ሰበብለ ሕማም ለሐልፈያ ሰቡዕ አውርሐት ሌጠ፣ 146 እልፍ ነፈር ክምሰል ጸበጠው፣ ወዝያድ 620 ምኖም ህዬ ክምሰል ሞተው ሐቆለ ትነሸራቱ። ድድለ ሕማም ፊራሮ ዓም ልትጋየስ ክም ሀላ ለሐበረት ውዛረት ዓፍየት ፊሊፕንስ፣ ሸዓብ ነዳፈት ድዋሩ እግል ልእድምን ተሐሰበት ከህሌት። ብዝሔ አሰሕበቦትለ ሕማም እብ ገበይ ሐናኒት ክምሰልቱ ወእት አውቃት ከረም እግል ልዚድ ክምሰል ቀድር ለውዛረት ተአመረት። እብ አሳስ ተቅሪር ዓፍየት፣ እብ ሰበብ ሕማም ሐዝ ደንግ እብ ደረጀት ዐለም እት ክል ሰነት ዐስሮታት አላፍ አዳም ክምሰል መይት ልትሀደግ። ከገድም ሓይሳም ሙተቅብለትነ፣ ለእግል ዮም እዱልያም ለዐልነ አክባር ዲብ እሊ ታም ሀለ። እዘ ታብዕት ታልብል ሀላ በራምጅነ እግል ነሓልፈኩም ቱ፣ እብ እንክርነ ደሐን መየው።